ສະບາຍດີພໍ່ແມ່ພີ່ນ້ອງ People ຊາວເນັດ ຂໍຕ້ອນຮັບທຸກທ່ານສູ່ຊ່ວງເວລາຂອງເລື່ອງເລົ່ານິທານ ຕຳນານ ແລະ ຄວາມເຊື່ອກັບໝໍຜີພອດແຄສ ໂດຍໝໍຜີພູຊ້າງແຮ່ຄືເກົ່າ. ມື້ນີ້ເຮົາກະມາເວົ້າເລື່ອງນິທານເກົ່າໆເນາະ ຂອງຄົນຜູ້ໄທ. ຄືຄົນຜູ້ໄທເຮົານີ້ ເວລາທີ່ຄົນຜູ້ເລີຜູ້ໜຶ່ງທີ່ມີຄາແຣັກເຕີແບບໂງ່ໆ ມີທັນໝູ່ ແບບເປັນຄົນໂງ່ທີ່ໄດ້ດີ ຫຼືວ່າຄົນທີ່ຖືກໂຊກດີຫຼົ່ນທັບ ຄົນຜູ້ໄທມັກຈະເອີ້ນຄົນຜູ້ນັ້ນວ່າບັກເພິ່ງ ວາດສະໜາບັກເພິ່ງ. ຍົກຕົວຢ່າງ ຖ້າເຈົ້າຢູ່ວັນດີຄືນດີ ເຈົ້າຖືກເລກ 800 ລ້ານ ໂອ້ຍ ວາດສະໜາບັກເພິ່ງເອີຍ ຫຼືວ່າເຈົ້າເກີດມາຂີ້ຮ້າຍແຕ່ໄດ້ເມຍງາມ ໄທບ້ານໄທເມືອງກະຊິສາກະວ່າ ໂອ້ຍ ວາດສະໜາບັກເພິ່ງນະ. ເພາະສະນັ້ນ ມື້ນີ້ເຮົາກະມາເລົ່ານິທານທີ່ມາຂອງຄຳວ່າບັກເພິ່ງ ໃນນິຍາມຂອງຄົນຜູ້ໄທ ມັນຊິເປັນແນວໃດເນາະ. ໄປ ມາເລີ່ມກັນ. ກະຄືຕັ້ງແຕ່ເຫິງນານມາແລ້ວ ຢູ່ນະໝູ່ບ້ານແຫ່ງໜຶ່ງ ມີຜູ້ຊາຍຜູ້ໜຶ່ງ ເປັນຄົນທີ່ຂີ້ໂມ້ ເອົາໂຕລອດເກັ່ງ. ຄວາມສາມາດຂອງໝໍນີ້ມີຢູ່ຢ່າງດຽວ ຄືເອົາໂຕລອດເກັ່ງ. ມີທັກສະວາທະສິນທີ່ສຸດຍອດ ແຕ່ວ່າທັກສະຄວາມສາມາດດ້ານອື່ນແມ່ນມີຫາໄປເລີຍ. ແລ້ວບັກເພິ່ງນີ້ກະໄດ້ແຕ່ງດອງສ້າງຄອບຄົວກັບຜູ້ຍິງຜູ້ໜຶ່ງ. ໝໍເພິ່ງນີ້ເປັນຄົນທີ່ຂີ້ຮ້າຍ ແຕ່ໄດ້ເມຍງາມ. ເຂົາກະວ່າ ໂອ້ຍ ວາດສະໜາບັກເພິ່ງເນາະ. ຍ້ອນບັກເພິ່ງນີ້ເປັນຄົນທີ່ຄາລົມຄົມຄາຍດີ ເວົ້າເກັ່ງ ວ່ານັ້ນເຊ. ຈົນຢູ່ມາມື້ໜຶ່ງເນາະ ເພິ່ງກັບເມນີ້ກະພາກັນໄປໄຮ່ ໄປເຮັດວຽກເຮັດງານແຫຼະ ຕາມພາສາຊາວບ້ານ ສັງຄົມກະເສດຕະກຳແຕ່ກີ້ຫັ້ນແຫຼະເນາະ. ໂດຍຄວາມທີ່ໄຮ່ຂອງບັກເພິ່ງນີ້ກະຢູ່ແຕ່ກາງດົງ ແລະ ແນ່ນອນ ປ່າດົງສະໄໝນັ້ນມັນກະເຕັມໄປໂດຍສັດຮ້າຍ ເສືອ ສິງ ກະທິງ ຊ້າງ. ນະເວລານັ້ນລະ ມີໝີໂຕໜຶ່ງ ໝີດຳ ໝີໃຫຍ່ນີ້ ປະໂລອອກມາ. ບັກເພິ່ງກັບເມກຳລັງພາກັນເສຫຍ້າໄຮ່ຢູ່ ຕົກຕະລຶງບາດນີ້. ບັກເພິ່ງຢືນຢູ່ໜ້າເມ ຕອນໝີມານະ ເຫັນໝີປຶບນີ້ກະຖິ້ມເສມເກລິງ ຍ່າງມາລີ້ຢູ່ຫຼັງເມບາດນີ້. ເມກະຢາກເພິ່ງຜົວກະເພິ່ງບໍ່ໄດ້ ຈັກຊິເຮັດແນວໃດເນາະ. ໝີໂຕນັ້ນມັນກະດ້ວຍຄວາມໂມໂຫຮ້າຍຕາມສັນຊາດຕະຍານຂອງມັນ ແຍກກົງເລັບ ແລ້ວກະແລ່ນເຂົ້າມາເຊີບັກເພິ່ງກັບເມ. ເມບັກເພິ່ງກະບໍ່ຈັກຊິໄປທາງໃດບາດນີ້. ເວລາເຈີເຫດການແນວນັ້ນນະ ເຂົາເອີ້ນວ່າຊັອກ ຂາມັນແຂງແລ້ວ ຂາມັນມີຂະຫຍັບແລ້ວ ໜີມີໄດ້ ປະສາດມີຕອບສະໜອງລະ. ບາດນີ້ໝີໂຕນັ້ນ ໂດຍສັນຊາດຕະຍານຄວາມດຸຮ້າຍຕາມທຳມະຊາດຂອງມັນ ເມື່ອເຫັນເຫຍື່ອມີມີທາງສູ້ ມັນກະໂດດເຂົ້າມາເຊີໂລດແຫຼະ ປຸບປຸບປຸບເຂົ້າມາ. ເມບັກເພິ່ງຢ້ານສັ່ນທົດແນວນີ້ ບັກເພິ່ງກະເພາະບັກເພິ່ງຢ້ານນະ ນັ່ງລົງ ໝູບລົງແນວນີ້ ເມບັກເພິ່ງນະ ຈັບເສມເສຫຍ້າຢູ່ໃນມືນີ້ ຕັ້ງລົງແນວນີ້ແຫຼະ ນັ່ງແນວນີ້ແຫຼະ ເສມພັດເດໄປແນວນີ້ເນາະ ທາງຄົມມັນນະ. ໝີໂຕນັ້ນແລ່ນມາ ໂດດຢາກຕະຄຸບໂລດແຫຼະ ໂດດລົງໄປພໍດີ ຮັບອົງສາເສມຂອງເມບັກເພິ່ງ ເຫົ່າກາງເອິກ ຕັດຄໍຫົວເຈີ ຮອດມືມັນຕາຍ ໝີໂຕນັ້ນນະ ອົວລົງມາ ເສບຈຸບເຂົ້າໄປ ເສມປະເສມ ມັນເຫົ່າເນາະ ໂຢ ນ້ຳໜັກໝີໂດດເຊີໝົດແຮງເດ້ ຕັດຄໍຫົວເຈີໝີ ໂອ້ ວຶບ ລົ້ມຕຶ້ງລົງ. ບັກເພິ່ງແນມເຫັນໝີຕາຍ ເມນະຍັງອັດຕາຢູ່ນະນີ້ ອັດໜ້າຢູ່ ມີກ້າແນມ ຢ້ານຜູ້ຍິງເນາະ. ບັກເພິ່ງເຫັນແນວນັ້ນ ຟ້າວລຸກຂຶ້ນມາ ເອົາແລ່ນໄປ ເອົາຕີນຢຽບຄໍໝີ ເອົາມືຈັບເສມ ເກັກລໍຖ້າເມ. ເມເລີ່ມໄດ້ຍິນສຽງໝີ ຄ່ອຍໆມື່ນຕາຂຶ້ນມາ. ເມແນມປຶບ ບັກເພິ່ງກະຟ້າວຂີ້ໂມ້ເຊີໂລດແລ້ວ ມາວ່າ ມຶງກ້າແນວດີແນວເລີ ຢ່າມາເຮັດຕໍ່ກູກັບເມ ມຶງຮູ້ບໍ່ ກູມາລະດັບເລີ. ເມເຫັນແນວນັ້ນ ປັດໂທ້ ອັດສະຈັນງຶດງໍຈົນແຫ້ວຊິຫຼົ່ນ ພີ່ນ້ອງເອີຍ. ວ່າ ຈານເພິ່ງກະຂີ້ໂມ້ແຫຼະ ມາ ກະວ່າ ທຳອິດນີ້ຂ້ອຍແລ່ນມາຢູ່ຫຼັງເຈົ້ານີ້ ຍ້ອນຂ້ອຍນີ້ມີຢາຫາມັນ ຢາໄວ້ຊີວິດມັນ ຢ້ານເປັນເວນເປັນກຳ. ຂ້ອຍອຸດສ່າເມດຕາມັນແລ້ວ ແຕ່ມັນມີຮັບຄວາມເມດຕາຂອງຂ້ອຍ ຮອດມືມັນຢາຕາຍ. ຊາບຊຶ້ງເລີຍເມບັກເພິ່ງ ເພິ່ງກັບເມພາກັນຫາມໝີເມືອບ້ານບາດນີ້. ເຮົາບ້ານມາແລ້ວກໍຄົນກໍເບິ່ງແຫຼະ ໂອ້ ພິລຶກແທ້ເພິ່ງນີ້ ຂະໜາດນາຍພານໃຫຍ່ເຂົາມີປືນມີຜາຍັງລ່າມີໄດ້ໝີ ເຮັດແນວເລີ ອ້າວ ເຂົາຖາມເພິ່ງ ໂອ້ຍ ຂ້ອຍເສຫຍ້າໄຮ່ຢູ່ ແລ້ວມັນມາຢາກກິນຂ້ອຍກັບແມ່ ຂ້ອຍກໍເສມຂ້ອຍເຮັດວ່າສ່ຳນີ້ ຂ້ອຍຊິຢ້ານເພິ່ນ ນຳໜ້າມີເສືອເປັນໂຕ ຂ້ອຍກໍບໍ່ໄດ້ຢ້ານວ່າ. ປະໂຕ ຊາວບ້ານເຫັນແນວນັ້ນ ໂອ້ ຄວາມຄຶດກໍປ່ຽນໄດ໋ບາດນີ້. ຈາກແຕ່ກີ້ວ່າບັກເຜິ້ງເປັນຄົນຂີ້ໂມ້ເນາະ ເຜິ້ງນີ້ມີທຳມະດາໃດ໋ ຫາໝີໄດ້ນີ້. ຈານເຜິ້ງຫາໝີໂດຍເສມດ້າມດຽວ ສະແດງວ່າທີ່ຈານເຜິ້ງເວົ້າຜ່ານມານີ້ ມີແມ່ນຂີ້ໂມ້ ໜ້າຈະແມ່ນຄວາມຈິງນີ້. ຄັນໝີເກັ່ງຈິງເຮັດບໍ່ໄດ້ປານນີ້ນະ. ໂຢ ເມື່ອຊາວບ້ານເຫັນແນວນັ້ນກໍພາກັນຊາກັນລືແຫຼະ ຈານເຜິ້ງຫາໝີ ຈານເຜິ້ງຫາໝີ. ພໍຊາວບ້ານຊາວເມືອງພາກັນເວົ້າກັນຊາກັນລື ຂ່າວມັນກໍດັງແຫຼະບາດນີ້ ຈາກໝູ່ບ້ານນີ້ຮອດໝູ່ບ້ານນີ້ ຈາກພູໜ່ວຍນີ້ຮອດພູໜ່ວຍນີ້ ຂ່າວຂອງບັກເຜິ້ງນີ້ໂດ່ງດັງໄປ. ບາດນີ້ຂ່າວໂຕນັ້ນນີ້ເຮົາໄປຮອດຫູພະຍາ ວ່າບັກເຜິ້ງນີ້ເປັນຄົນເກັ່ງ ເປັນຄົນທີ່ມີທຳມະດາ. ພະຍາໄດ້ຍິນຂ່າວແນວນັ້ນກໍ ວະ ໝໍນີ້ມັນຄືໂດ່ງດັງພິລຶກແທ້ ມັນຕ້ອງເກັ່ງແຫຼະເນາະ ຢ່າເຫັນເດ້ວ່າ ຢ່າໄດ້ໝໍນີ້ມາຊ່ອຍເຮັດວຽກເຮັດງານເດ້ ຄືຊິນັ້ນ. ກໍເລີຍແຕ່ງທະຫານ ແຕ່ງເສນາອາມາດ ສູໄປຕາມຫາບັກເຜິ້ງດູ ເຮັດເພີວ່າ ນຳມັນມາຫາກູນີ້ ກູຊິໃຫ້ມັນມາຊ່ອຍວຽກຊ່ອຍງານ. ຄັນໄດ້ຄົນແບບນີ້ມາຢູ່ບ້ານຢູ່ເມືອງເຮົານີ້ ຖືວ່າເປັນປະໂຫຍດ ໄດ້ຄົນກ້າຄົນເກັ່ງ. ທະຫານກໍຮັບຄຳສັ່ງ ແລ້ວກໍພາກັນເດີນທາງແຫຼະ ຖາມຂ່າວໄປນະ. ມາຮອດບ້ານນີ້ກໍຮູ້ຈັກບໍ່ ເຜິ້ງຫາໝີຫັ້ນນະ? ຮູ້ຫັ້ນແຫຼະວ່າ ມັນຢູ່ບ້ານເລີວ່າ ບ້ານປຸວ່າ ກາຍເປັນຄົນດັງແລ້ວເດ້ບັດນີ້ ມີລະດັບແສນ follower ຊື່ສຽງຈານເຜິ້ງນະຕອນນັ້ນ. ທະຫານນີ້ກໍພາກັນເດີນທາງຫຼາຍມື້ຫຼາຍຄືນຈົນໄປຮອດ. ພໍທະຫານເດີນທາງມາຮອດໝູ່ບ້ານທີ່ບັກເຜິ້ງຢູ່ ໄປຖາມຊາວບ້ານວ່າ ແມ່ນບ້ານອັນນີ້ບໍ່? ບ້ານຂອງບ່າວເຜິ້ງເພິ່ນນະ. ຊາວບ້ານກໍ ມາ ເຜີບ່າວເຜິ້ງວ່າ ເຜິ້ງເລີ. ອ້າວ ເຜິ້ງຫາໝີຫັ້ນເດ້ວ່າ. ບາ ຢ່າໄປເອີ້ນເພິ່ນບ່າວເຜິ້ງໄດ໋ ເພິ່ນເກັ່ງກ້າແທ້ໄດ໋ ຄົນບ້ານເດີບ້ານອັນນີ້ ເຜີກະນັບກະຖື ເຂົາເອີ້ນເພິ່ນວ່າຈານເຜິ້ງລະໄດ໋ ຄູ່ມື້ນີ້ນະ. ໂອ້ ຈຸທະຫານນີ້ແຮງເຊື່ອໝັ້ນໄປອີກບາດນີ້. ໂອ້ ຂະໜາດວ່າຄົນເດີບ້ານນີ້ເອີ້ນຈານນີ້ ຖືວ່າມີທຳມະດາໝໍນີ້. ຈານກະຈານ ພາໄປແດ່ວ່າເຮືອນຈານເຜິ້ງເພິ່ນຢູ່ເຊີ. ໄປຮອດແລ້ວກໍ ໂອ້ຍ ສະບາຍດີຈານເຜິ້ງ. ເຜິ້ງເຫັນແນວນັ້ນກໍມີເພິ່ນເລີຍເນາະ ເຫັນທະຫານມາເດ້ ມີວຽກມີງານເພິ່ນເລີຍ ເຮີຊອຍບໍ່? ທະຫານກໍລາຍງານວ່າ ໂອ້ຍ ເຈົ້າພະຍາເພິ່ນໄດ້ຍິນຊື່ສຽງເລີງລື ໄດ້ຍິນເຖິງຄວາມເກັ່ງກ້າສາມາດຂອງຈານເຜິ້ງນີ້ລະ ເພິ່ນນີ້ຈະໄດ້ຈານເຜິ້ງນີ້ໄປຢູ່ນຳ ໄປເປັນທີ່ປຶກສາ ເປັນຂຸນນາງໃຫ້ເຈົ້າພະຍາເພິ່ນ. ຈານເຜິ້ງຊິມີເຫັນດີຢູ່ບໍ່? ເຜິ້ງນີ້ກໍ ໂອ້ຍ ນິ້ມເປື່ອຍແລ້ວໄດ້ເຈີເພິ່ນ ແຕ່ກໍຍັງເກັກໜ້ານິ່ງຢູ່. ແມ່ຈານເຜິ້ງນີ້ກໍດີເຈີໄດ້ໜ້າໄດ້ຕາ ຊາວບ້ານຊາວເມືອງກໍມາຮຸມເບິ່ງ. ບັກເຜິ້ງກໍວ່າ ເອີ ຄັນພະຍາເພິ່ນປະສົງແນວນັ້ນ ກໍມີຂັດມີຂືນດອກ ໄປ. ທະຫານກໍພາຈານເຜິ້ງເດີນທາງມາແລ້ວ ຜ່ານປ່າຜ່ານດົງມາຈົນຮອດບ້ານຮອດເມືອງບ່ອນພະຍາເພິ່ນຢູ່. ເຮົາໄປພົບເນາະ ເຮົາໄປພົບພະຍາແລ້ວເນາະ ພະຍາກໍ ໂອ້ຍ ຈານເຜິ້ງຜູ້ເກັ່ງກ້າສາມາດ ມາຊ່ອຍວຽກຊ່ອຍງານຂ້ອຍນີ້ ເຮັດແນວນີ້ ແຈ້ງເຈດຕະນາແຫຼະ. ບັດນີ້ຈານເຜິ້ງເຫັນພະຍາ ເຫັນເຖິງຄວາມຍິ່ງໃຫຍ່ຂອງລາສີຜູ້ນຳເນາະ ເລີ່ມມີຄວາມໝັ້ນໃຈແລ້ວເພິ່ນ ກໍເລີຍມີກ້າເວົ້າຂຶ້ນຫຼາຍໆ ບາດນີ້ ມີຂີ້ໂມ້ ມີກ້າຂີ້ໂມ້ ກໍເລີຍເວົ້າໜ້ອຍໆ. ພະຍາຖາມໄປເລີຍໄປກໍຕອບສັ້ນໆ ນິ່ງໆ ເວົ້າໄປເລີຍໄປກໍຕອບແບບຄວາມໝາຍກວ້າງໆໄວ້ກ່ອນ ເຮັດເຈມເນື້ອເຈມໂຕ. ບັດນີ້ດ້ວຍຄວາມເຈມເນື້ອເຈມໂຕ ແລະ ເວົ້າໜ້ອຍຂອງບັກເຜິ້ງໃນສາຍຕາພະຍານີ້ແຮງເຕັກຄັກ. ພະຍານີ້ເບິ່ງວ່າຄົນຜູ້ນີ້ເວົ້າໜ້ອຍເຮັດຫຼາຍ ສະແດງວ່າເປັນຄົນທີ່ມີຄວາມສາມາດ ມີຄວາມສຸຂຸມນຸ້ມເລິກ ໜ້ານັບຖື. ຈານເຜິ້ງນີ້ກະໄດ້ບອກພະຍາວ່າ ໂອ້ຍ ຂ້ານ້ອຍນີ້ເປັນຄົນປ່າຄົນດອຍ ພະຍາເອີຍ ຄວາມຮູ້ກະມີ ຄັນຄວາມສາມາດອັນເລີທີ່ຂ້ານ້ອຍມີພໍຊ່ອຍເຫຼືອພະຍາໄດ້ນີ້ກະ ຂ້ານ້ອຍກະຊິເຮັດເຕັມທີ່. ເມື່ອພະຍາໄດ້ໃຫ້ໂອກາດອັນນີ້ມາ ໂອ້ຍ ພະຍາກະຊາບຊຶ້ງ ຈານເຜິ້ງນີ້ເປັນຄົນສະຫງົບສະຫງຽມເຈມໂຕ. ພະຍາກໍເລີຍແຕ່ງຕັ້ງຈານເຜິ້ງນີ້ເປັນທີ່ປຶກສາ ເປັນຂຸນນາງຂັ້ນສູງ ແລະກະຕັ້ງເຮືອນໃຫ້ຫຼັງບັກໃຫຍ່. ມີຄົນຮັບໃຊ້ ມີທະຫານຍາມ ຈານເຜິ້ງບາດນີ້ ແຕ່ລະມື້ກະຍາມໄດ້ເວະໄດ້ງານ ພະຍາກະເຮົາໄປເອີ້ນເຮົາໄປພົບ ມີເບ້ຫວັດເງິນເດືອນໃດ໋ ຈານເຜິ້ງນະ ປັດຈຸບັນກິນເງິນເດືອນຂຸນນາງເຮີ້ຍ. ພະຍາກະບໍ່ໄດ້ເຍີະປຶກສາອັນເລື່ອງຄວາມຮູ້ເລື່ອງຜີເຫຼືອກັບບັກເຜິ້ງຫຼາຍດອກ ແຕ່ວ່າພະຍາພຽງຄິດໄດ້ແຕ່ວ່າ ຖ້າມີບັກເຜິ້ງມາເປັນບໍລິວານ ຈະເຮັດໃຫ້ເມືອງອື່ນບ້ານອື່ນເກງຂາມໃນຄວາມເກັ່ງກ້າສາມາດຂອງໝໍນີ້. ເຖິງມັນຊິບໍ່ມີຄວາມຮູ້ກໍຢ່າມັນ ບາງທີມີເຫດສຸກເສີນຜີເຫຼືອມາ ມັນຊິໄດ້ໃຊ້ຄວາມສາມາດຂອງມັນຊ່ອຍແກ້ໄຂບັນຫາໄດ້ນະ. ຈານເຜິ້ງນີ້ກະໄດ້ໃຊ້ຊີວິດຢ່າງສຸກສະບາຍ ໃນເຮືອນຫຼັງໃຫຍ່ ມີຄົນຮັບໃຊ້ ມີທາດ ຈົນເວລາຜ່ານໄປເຫິງເຕີບ ແລ້ວມັນເກີດບັນຫາບາດນີ້ ມີຊາວບ້ານເດີນທາງມາເຮົາເຝົ້າພະຍາ ມາກະ ພະຍາເອີຍ ໄດ້ຍິນວ່າພະຍານີ້ໄດ້ຈານເຜິ້ງມາເປັນທີ່ປຶກສາ ມາເຮັດຊ່ອຍເວະບ້ານເວະເມືອງ ດຽວນີ້ຊຸມຂ້ານ້ອຍນີ້ເດືອດຮ້ອນ ທາງບ້ານຂ້ານ້ອຍນີ້ແຫຼະ ເສືອໂຄ່ງມັນອາລະວາດ ກັດກິນຜູ້ຄົນ ນີ້ເປັນອັນທຳຢູ່ຫາກິນແຫຼະ ຊຸມຂ້ານ້ອຍນີ້ ຄັນວ່າພະຍາຊ່ອຍໄດ້ ຊຸມຂ້ານ້ອຍນີ້ກໍຢາກມາຂໍຄວາມກະລຸນາ ມາເພິ່ງໃບບຸນ ຊ່ອຍອັນນະ ສົ່ງຈານເຜິ້ງໄປປາບເສືອໃຫ້ແດ່ໄດ້ບໍ່? ພະຍານີ້ກໍ ໂອ້ຍ ໂອກາດໃຊ້ງານກູມາຮອດແລ້ວ ຄິດໄດ້ເຈີ ມາ ກູສົ່ງບັກເຜິ້ງໄປນີ້ນີ້ ຊາວບ້ານຊາວເມືອງຊິນັບຖືຍ້ອງກູໄດ້ໜ້າກູນີ້ກໍໄດ້ ມີຄົນເກັ່ງມາເປັນບໍລິວານວ່າຊັ້ນຊະ. ພະຍາກໍເອີ້ນໂຕຈານເຜິ້ງເຂົ້າມາ ມາແລ້ວກໍແຕ່ງໃຫ້ຈານເຜິ້ງນີ້ໄປປາບເສືອໂຕນີ້. ພະຍາກໍຖາມວ່າ ຈະຊິເອົາທະຫານໄປຈັກຄົນ? ເອົາອາວຸດເດ? ເອົາຜີເຫຼືອ? ຈານເຜິ້ງ ໂອ້ ຕາຍໂລດກູບາດນີ້ ລອດຕາຍຈາກໝີ ຍັງໃຫ້ກູໄປປາບເສືອອີກ ໝີໂຕນັ້ນກໍຕາຍຍ້ອນແມ່ກູ ບໍ່ໄດ້ຕາຍຍ້ອນກູ ຮູ້ທັງຮູ້ແລ້ວແກເຈີກູໄປນີ້ ກູຕາຍຄັກໆ. ໂດຍຄວາມທີ່ສັກສີມັນຄ້ຳຄໍ ກໍເລີຍແກ້ງໄປແນວນັ້ນແຫຼະ. ຈານເຜິ້ງກໍ ໂອ້ຍ ວ່າພະຍາເອີຍ ເລື່ອງທະຫານນີ້ ເຂົາກໍມີລູກມີເມ ມີຄອບມີຄົວ ຄັນໄປນຳຂ້ານ້ອຍນີ້ ການໄປປາບເສືອຄັ້ງນີ້ນີ້ມັນອັນຕະລາຍ ຄັນເອົາທະຫານໄປນຳ ຢ້ານເຂົາເປັນຜີເຫຼືອມາ ຄອບຄົວເຂົາເດ ລູກເມເຂົາເດ ຮ້າຍຫຼືດີ ຂ້ານ້ອຍກໍຂໍໄປຕໍ່ສູ້ກັບມັນດ້ວຍຕົນເອງຕາມລຳພັງ. ຄັນເປັນຜີເຫຼືອມາກໍຂ້ານ້ອຍຍິນດີສະຫຼະຊີບເພື່ອປົກປ້ອງພີ່ນ້ອງປວງປະຊາຕາມຄຳສັ່ງຂອງທ່ານພະຍາ. ໂອ້ຍ ພະຍາໄດ້ຍິນຄຳນີ້ນີ້ກໍຊາບຊຶ້ງ ປ້າ ຈານເຜິ້ງຊ່າງເປັນຄົນດີທີ່ປະເສີດ ໜ້ານັບຖື ຄົນແບບນີ້ຫາຍາກ ໂຊກດີຊະເຫຼືອເກີນທີ່ໄດ້ໂຕຈານເຜິ້ງມາ. ຈາກທີ່ບັກເຜິ້ງນີ້ເປັນຄົນໂປດຂອງພະຍາຢູ່ແລ້ວ ແຮ່ງເຮັດໃຫ້ພະຍາໂປດປານຂຶ້ນຕື່ມບາດນີ້. ຫຼັງຈາກວ່າກັນແນວນັ້ນແລ້ວກໍຊາວບ້ານພາຈານເຜິ້ງກັບເມືອບ່ອນເສືອອາລະວາດພຸ້ນແຫຼະ ໄປບ່ອນເສືອມັນອາລະວາດພຸ້ນແຫຼະ. ພໍໄປຮອດຊາວບ້ານເຂົາກໍບອກວ່າ ແຕ່ລະມື້ນີ້ຊິໄດ້ຍິນສຽງມັນຮ້ອງຄຳລາມທັງພີ້. ວັນດີຄືນດີ ໄທບ້ານໄທເຮົາໄປຫາຢູ່ຫາກິນ ຖືກເສືອໂຕນີ້ຄາບໄປກິນ. ຍາມມັນຫິວແຮງກາງຄືນ ມັນກໍບຸກເຂົ້າມາໃນໝູ່ບ້ານ ຄາບຄົນໄປກິນ. ຈານເຜິ້ງກໍບອກວ່າ ເອົາແນວນີ້ ເບາະແຕ່ຈຸດມັນໃຫ້ຂ້ອຍລະຢ່າ ຂ້ອຍຊິຈັດການມັນເອງ. ໄທເຈົ້າໄປສົ່ງຂ້ອຍໄວ້ຢູ່ບ່ອນເລີບ່ອນໜຶ່ງ ບ່ອນຈຸດມັນຢູ່ຫັ້ນລະ ໄທເຈົ້າກັບມາ ບໍ່ຕ້ອງຢູ່. ໄທເຈົ້າຢູ່ມັນອັນຕະລາຍ ສ່ຳເສືອໂຕດຽວນີ້ ມີລະຄາຍອັນນະ ຜິວໜັງຂ້ອຍເດາະ. ສົ່ງຂ້ອຍໄວ້ແລ້ວ ມື້ອື່ນຕາເວັນຂຶ້ນແຫຼະ ຈັ່ງພາກັນຕີເປາະເຄາະກະໂປະຮ້ອງໂຮເຮົາມາເດີ. ກະຊາວບ້ານສົ່ງໄວ້ແລ້ວລະເນາະ ແລ້ວກໍພາກັນກັບບາດນີ້. ບັກເຜິ້ງກໍຍ່າງສຳຫຼວດແຫຼະ ມືເປົ່າໄດ໋ ດາບກໍມີເອົາ ມີດກໍມີເອົາ ເພາະວ່າຮູ້ທັງຮູ້ວ່າ ແນວເລີກູໄປສູ້ກັບເສືອນີ້ ເລີກູກໍຕາຍ ແຕ່ຂໍຕາຍຢ່າງມີສັກສີ ເພາະບັກເຜິ້ງຄິດວ່າ ຄົນສູ້ກັບເສືອມືເປົ່າ ຕໍ່ໃຫ້ກູຕາຍ ກູກໍມີເສຍປຽບ. ຢ່າງໜ້ອຍ ຊາວບ້ານຊາວເມືອງກໍຄິດເຫັນຄຸນງາມຄວາມດີຂອງກູ, ລູກເມກູກໍຊິໄດ້ຢູ່ສະບາຍ. ການສະຫຼະຊີບຄັ້ງນີ້ຖືວ່າຄຸ້ມຄ່າ. ສຳຫຼວດເບິ່ງແລ້ວກໍ ໂອ້ ຮອຍເສືອກໍສ່ຳຝ່າມືອານີ້ ເສືອໂຕນັ້ນ ຖືວ່າເປັນເສືອທີ່ມີທຳມະດາ. ເມື່ອຈານເຜິ້ງເຫັນຮອຍເສືອແນວນັ້ນແລ້ວກໍ ເຫັນມັນໄປທາງພີ້ເນາະ ຮອຍເສືອນີ້ ແທນທີ່ຊິນຳມັນໄປ ຈານເຜິ້ງໄປອີກທາງໜຶ່ງ ຢ້ານພໍ້ເສືອເດ້ ໄປອີກທາງໜຶ່ງ ແຕ່ໂຊກຮ້າຍຂອງຈານເຜິ້ງ. ໄປຄາວໜຶ່ງໄດ້ຍິນສຽງເສືອຮ້ອງກອກອອກມາ ວືບມາ. ຈານເຜິ້ງນີ້ ໂອ້ຍ ຂົນຫົວລຸກ ມີໄດ້ເວົ້າຫຼາຍເລີກ ໃນບໍລິເວນນັ້ນມັນພັດມີກໍໄຜ່. ລິບເຂົ້າຫັ້ນແຫຼະ ຈານເຜິ້ງກໍໃນຫວ່າງກໍໄຜ່ຫັ້ນແຫຼະ. ຈັງຫວະທີ່ຈານເຜິ້ງເຂົ້າໄປ ພໍດີລົມພັດ ໄມ້ໄຜ່ມັນອ້າເອົາແຕ່ກັນ. ຈານເຜິ້ງລິບເຂົ້າໄປ ເສືອໂດດເຂົ້າມາ ໂດດເຂົ້າມາແລ້ວມັນເຫົ່າບໍ່ໄດ້ ໄມ້ໄຜ່ມັນອັນນີ້ເນາະ. ຈານເຜິ້ງກໍລີ້ຢູ່ໃນກໍໄຜ່ພຸ້ນ ຕາຍຄັກໆ ເຫຍວເຫແລ້ວ ເປະໝົດຂານີ້ ຄວາມຢ້ານນະ. ເສືອໂຕນັ້ນກໍພະຍາຍາມຕະກຸຍຕະກາຍ ຢະຈົກເອົາຈານເຜິ້ງອອກມາກິນ. ມີຈັງຫວະໜຶ່ງບາດນີ້ ລົມພັດພັດມາອີກ ໄມ້ໄຜ່ພັດງ່າ ເສືອໂຕນັ້ນກໍເລີຍລິບເຂົ້າມາ ພັດເຫົ່າໄດ້ແຕ່ຄາຄໍ ລົມຢາພັດ ໄມ້ໄຜ່ພັດໜີບໄວ້ບາດນີ້ ໜີບຄາຄໍນີ້ ເສືອໂຕນັ້ນດີ້ນລົນເນາະ ຊິກິນຈານເຜິ້ງເທົ່າໃດ ເຮັດແນວໃດ. ຢູ່ມາອີກ ລົມພັດພັດມາອີກ ໄມ້ໄຜ່ພັດໜີບເຫົ່າບາດນີ້ ໜີບເຫົ່າ ໜີບເຫົ່າ ເສືອໂຕນັ້ນດີ້ນລົນ. ຫຼັງຈາກທີ່ມັນເອົາຈານເຜິ້ງບໍ່ໄດ້ແລ້ວ ມັນກໍຈະໜີບາດນີ້ ມັນເຈັບເດ້ ໄມ້ໄຜ່ໜີບ. ລົມພັດພັດປ່ຽນທິດບາດນີ້ ໄມ້ໄຜ່ໜີບເຫົ່າ ໜີບເຫົ່າ ໜີບເຫົ່າ ຈົນເທົ່າເຫິງເຕີບ ເສືອໂຕນັ້ນແນ່ນິ່ງໄປ. ຈານເຜິ້ງກະລອງເອົາຕີນເຄໆເບິ່ງ ພັດມີຕີນ ຫຶ ສົງໄສມັນຕາຍ ໄມ້ໄຜ່ໜີບຄໍມັນ ຂາດອາກາດຕາຍແລ້ວເສືອນະ. ຈານເຜິ້ງກະຮອດມືມັນ ເສືອໂຕນັ້ນກໍໄດ້ ແກດມັນໂຊກຮ້າຍມາຕາຍຍ້ອນໄມ້ໄຜ່ໜີບ. ຈານເຜິ້ງກໍຢາກອອກກໍອອກບໍ່ໄດ້ບາດນີ້ ຈຳເປັນຢູ່ເດີກໍໄຜ່ອັນນັ້ນນະໝົດຄືນ ຫຼັບທາງຢືນ. ຈານເຜິ້ງກໍໄດ້ ມີຮອດບ່ອນນັ່ງຢູ່ໃນຫັ້ນນະ. ຈົນມື້ເຊົ້າແລ້ວ ຕາເວັນຂຶ້ນ ສຽງໄກ່ປ່າກໍຫັນກົກແລ ໄທບ້ານກໍມາໂລມໂຕກັນ ໄມ້ຫາເຕາະ ຕີເປາະ ເຄາະກະໂປະ ຮ້ອງສຽງດັງເອິກອາກເອິກອາກ ປີບຫາກັນແລ້ວ. ເຫົ່າໄປ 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 ແລ້ວກໍຈານເຜິ້ງກໍຕື່ນບາດນີ້ ໄດ້ຍິນສຽງຊາວບ້ານເຄາະມາ. ຈານເຜິ້ງໄດ້ຍິນສຽງແລ້ວກໍເອີ້ນກຸກໃສ່ເຂົາແລ້ວບາດນີ້ ເຂົາກໍມານຳສຽງແລ້ວ ມາເຫັນແຕ່ເສືອບາດນີ້ ສະຫຼຸບຢູ່ເດີກໍໄຜ່ ເຫັນແຕ່ກະໂຕ. ຊາວບ້ານກໍຕົກເຈີຄຶໜຶ່ງ ເຕມຢາແລ່ນແລ້ວ. ໄຄແຕ່ຈານເຜິ້ງເອີ້ນເບາະວ່າ ໂອ້ຍ ກູຢູ່ໃນນີ້ວ່າ ມາໂລດ ເສືອມັນຕາຍແລ້ວ ກູຫັກຄໍມັນແລ້ວ. ຊາວບ້ານວ່າ ຜູ້ລາງຄົນກໍ ປະໂທ້ ຈານເຜິ້ງນີ້ເກັ່ງອີ່ຫຼີ ອັນນີ້ເສືອ. ພາກັນໄປແລ້ວກໍຊາວບ້ານກໍເອົາພ້າ ພາກັນຕັດໄມ້ໄຜ່ອອກແຫຼະ. ຈານເຜິ້ງອອກບໍ່ໄດ້ເດ້ ຕັດໄມ້ໄຜ່ເອົາຈານເຜິ້ງອອກມາໄດ້ ເອົາເສືອອອກມາໄດ້ ແລ້ວກໍຊາວບ້ານກໍຖາມ ປ້າ ຈານເຜິ້ງ ເຈົ້າເຮັດແນວເລີ ຫາເສືອໂດຍມືເປົ່າ? ຈານເຜິ້ງບໍ່ໄດ້ເວົ້າຫຼາຍເລີຍ ຂີ້ໂມ້ຕາມສະເຕັບໂລດແລ້ວ. ໂອ້ຍ ວ່າ ເສືອໂຕນີ້ນີ້ ພໍກູລໍ້ມັນມາດັກທ່າຄາວໜຶ່ງ ມັນກໍມາແລ້ວ. ພໍມາຮອດ ກູບໍ່ໄດ້ເວົ້າຫຼາຍເລີຍ ໂດດອອກມາແຕ່ປ່າ ລັອກຄໍໂລດວ່າ ລັອກໄປລັອກມາ ມັນກໍສະລິດກູເອາະວ່າ ຈັບຫາງບາດນີ້ວ່າ ຈັບຫາງວ່າຊິຟາດເສືອຂີ້ດິນ ຫາງມັນພັດອ່ອນວ່າ ຫາງເສືອ. ໂອ້ຍ ເມີຍແນວເຮັດວ່າ ເມີຍອົດເມີຍທົນແລ້ວ ກູກໍເອົາແຫ່ນເຊາະຮັດຄໍ ແລ້ວກູກໍລາກເຂົ້າມາວ່າ ດຶງເຂົ້າມາເສືອກໍໄຜ່ນີ້ ດຶງເຂົ້າມາໃນນີ້ ແລ້ວກູກໍຫັກຄໍ ຍູ້ຂ້າງມັນ ຫັກຄໍມັນຂຶ້ນເທິງ ຄໍຫັກຕຸບໜຶ່ງ ອຶກໂລດວ່າ ຕາຍມັບ. ໂອ້ຍ ກູກໍລືມຄຶດໜ້ອຍໜຶ່ງວ່າ ຮູ້ແນວນີ້ເສີ ກູຫາມັນຢູ່ນອກພຸ້ນດອກ ມັນຕາຍແລ້ວພັດຄໍມັນຄາຢູ່ນີ້ ເອາະບໍ່ໄດ້. ຊາວບ້ານກໍ ໂອ້ ຈານເຜິ້ງຫາເສືອມືເປົ່າ ໂວ້ຍ ອັນນ່າ ຟັງຈານເຜິ້ງເລົ່າເລື່ອງແລ້ວກໍຊາວບ້ານນີ້ແຮງເຕັກ ຮູ້ສຶກເຊື່ອສັດທານັບຖືຈານເຜິ້ງຂຶ້ນໄປອີກເປັນ 10 ເທົ່າ. ຊື່ສຽງຂອງຈານເຜິ້ງນີ້ກໍ ໂອ້ຍ ຈາກທີ່ດັງຢູ່ແລ້ວ ຫຼັງຈາກເວົ້າຈາກັນແລ້ວ ຈານເຜິ້ງກໍໄປໄດ້ ພາກູເມືອເດ້ບາດນີ້. ຊາວບ້ານກໍດີມົກດີເຈີ ພາກັນຕັດໄມ້ຕັດເຕາະມາຫາມເສືອ. ເສືອໂຕນັ້ນສີ່ຄົນຫາມຈົນມີຈະແພ້ ຄວາມມັນໃຫຍ່. ກັບເມືອຮອດບ້ານຮອດເມືອງ ແລ້ວກໍລາຍງານພະຍາວ່າ ຂ້ານ້ອຍໄດ້ຫາເສືອໂຕນີ້ລຽບຮ້ອຍແລ້ວ. ຊາວບ້ານກໍຢືນຢັນເດ້ ອໍ ຈານເຜິ້ງຫາເສືອມືເປົ່າ ທ່ານພະຍາເອີຍ ຈັ່ງແມ່ນວ່າເພິ່ນກ້າເພິ່ນເກັ່ງ. ບາດນີ້ບັກເຜິ້ງພັດ ໂດຍຄວາມທີ່ເປັນຄົນສະຫຼາດໂຫໄວ ຮູ້ຈັກການເວົ້າການຈາ ມີວາທະສິນ. ບັກເຜິ້ງກໍວ່າ ໂອ້ຍ ຢ່າເວົ້າຂ້ອຍ ຢ່າຍ້ອງຂ້ອຍຫຼາຍ. ການກຳຈັດປັດເປົ່າເຫດຮ້າຍນີ້ ມັນເປັນໜ້າທີ່ຂອງຂ້ອຍ. ຂ້ອຍນີ້ກໍໄດ້ຮັບໂອກາດຈາກທ່ານພະຍາເພິ່ນ. ທ່ານພະຍາເພິ່ນຮັກເອັນດູຂ້ອຍ, ຂ້ອຍກໍຈຶ່ງໄດ້ມີໂອກາດຊ່ອຍເຫຼືອໄທເຈົ້າ. ເພາະສະນັ້ນ ຄຸນງາມຄວາມດີອັນນີ້ນີ້ ເປັນຫ້ອງຄອຍພຽງໜ້ອຍດຽວ, ໂຊນທີ່ເຫຼືອນີ້ລ້ວນແຕ່ແມ່ນຄວາມເມດຕາກະລຸນາຂອງທ່ານພະຍາເພິ່ນທັງໝົດ. ໃຫ້ເຈົ້າເບິ່ງເອົາເດີ ວ່າທ່ານພະຍາເພິ່ນຮັກແຫນພີ່ນ້ອງປວງຊົນ ບ່າວໄພລາດສະດອນສ່ຳເລີ. ບຸນຄຸນຂອງເພິ່ນອັນນີ້ນີ້ ຂ້ອຍນີ້ເຮັດຕາມຄຳສັ່ງຂອງເພິ່ນ. ຄຸນງາມຄວາມດີທັງໝົດນີ້ ຂ້ອຍຕ້ອງຂໍຂອບມົກຂອບໃຈທ່ານພະຍາ. ໄທເຈົ້າກໍຂອບມົກຂອບໃຈເພິ່ນ. ໂອ້ຍ ພະຍານີ້ແຮງເຕັກ ບັດນີ້ໄດ້ໜ້າເຮົາໄປອີກ. ປາດໂທ້ ຈານເພິ່ງນີ້ເປັນຄົນດີຄັກດີແນ່. ໄປເສັງເປັນເສັງຕາຍມາ ຍັງມາຍ້ອງຍໍຄຶດເຫັນບຸນຄຸນຂອງເຮົາ. ຄົນຜູ້ນີ້ນີ້ຕ້ອງຮັກສາໄວ້ໃຫ້ດີທີ່ສຸດ. ຊາວບ້ານກໍຂອບມົກຂອບໃຈທ່ານພະຍາ ແລ້ວກໍລາກັບບາດນີ້. ພໍຊາວບ້ານກັບໄປລະເນາະ ຊື່ສຽງຂອງຈານເພິ່ງຫາເສີມືເປົ່າ ບາດນີ້ ໂອ້ຍ ແຮງດັງກວ່າເກົ່າ ຈາກທີ່ດັງຢູ່ແລ້ວນະ. ຄຳສາຄຳລື ໂອ້ຍ ດັງໄປທົ່ວແຜ່ນດິນ. ຢ່າເວົ້າເສຍວ່າດັງສະເພາະໃນຂອບເຂດແຂວນນັ້ນ ດັງໄປຮອດຕ່າງແຂວນ. ຊື່ສຽງຂອງຈານເພິ່ງຖືກເລົ່າຕໍ່ປາກຕໍ່ປາກ ປາກຕໍ່ປາກ ເຊິ່ງແນ່ນອນແຫຼະເຮີ້ຍ ແນວເລື່ອງເລົ່າເນາະ ເລື່ອງເລົ່າຂ່າວລື ຈາກເລື່ອງທີ່ຈານເພິ່ງຫາເສີມືເປົ່າທີ່ມັນ Amazing ຢູ່ແລ້ວນີ້ ເມື່ອຜ່ານການເລົ່າຈາກປາກຕໍ່ປາກ ປາກຕໍ່ປາກ ປາກຕໍ່ປາກນີ້ ແຮງມັນໂອເວີເລີເຊີຂຶ້ນຕື່ມ ວ່ານັ້ນເສ. ຄົນນີ້ແຮງງຶດ ແລ້ວກໍເຮັດໃຫ້ຄົນນີ້ແຮງເຊີຫຼາຍຂຶ້ນ. ຄວາມດັງຂອງຈານເພິ່ງ ຊາວບ້ານນີ້ຈົນໂສສະຫຼະເວລາ ພາກັນເດີນທາງຈາກອີກບ້ານໜຶ່ງ ຈາກອີກເມືອງໜຶ່ງມາເພື່ອເບິ່ງຈານເພິ່ງ ເພື່ອຈະເຫັນໜ້າຈານເພິ່ງນີ້. ມັນເປັນຄົນແນວເລີດ ມັນເກັ່ງກະດໍ. ຄັນທຽບເສີປັດຈຸບັນນີ້ກະ ຊື່ສຽງຂອງຈານເພິ່ງນີ້ ຄັນເປັນຢູທູບເບີນີ້ກະລະດັບລ້ານຊັບສະໄຄຣບເບີ. ຫຼັງຈາກຜົນງານອັນສຸດຍອດຂອງຈານເພິ່ງນີ້ ທ່ານພະຍາກໍໄດ້ປູນບຳເໜັດຫື່ນເພີງ ເຮີເງິນເດືອນຫຼາຍຫື່ນ ເຮີຄົນຮັບໃຊ້ຫຼາຍຫື່ນ ງົວຄວາຍດິນດອນຕອນຫຍ້າ ມອບເຮີບັກເພິ່ງນີ້ ໂອ້ຍ ເປັນເສດຖີຮັ່ງຫື່ນໄປຕື່ມ. ຊີວິດຂອງຈານເພິ່ງ ແລະ ລູກ ແລະກະເມນີ້ກໍເລີຍຢູ່ກັນຢ່າງສຸກສະບາຍ. ຕິແຕ່ຈານເພິ່ງມີຍ່າງໄປເສຍເລີ ຊາວບ້ານນີ້ເຮົາມານີ້ນົບ ເຮົາມາກາບດ້ວຍຄວາມເຄົາລົບນັບຖື ໃນຄວາມເກັ່ງກ້າສາມາດ ແລະ ຄຸນຄວາມດີ ອັນນັ້ນເສ. ຈົນເວລາກໍຜ່ານມາຫຼາຍປີເຕີບແລ້ວ 4-5 ປີຕໍ່ມາ ແຕ່ຊື່ສຽງ ແລະ ການສາລືຂອງຈານເພິ່ງນີ້ກໍຍັງດັງບໍ່ຢຸດ ຈົນໄປຮອດກຸ່ມໂຈນປ່າຈຸໜຶ່ງ ທີ່ໄດ້ຍິນຊື່ສຽງຂອງຈານເພິ່ງມາ ແລະ ໝໍຫົວໜ້າໂຈນນີ້ເປັນຄົນທີ່ມີວິຊາອາຄົມແກ່ກ້າ ມີຢ້ານເພີ. ໝໍນີ້ກໍຖືວ່າເປັນຍອດມະນຸດຜູ້ໜຶ່ງ ກໍເລີຍວ່າ ບະ ມັນຊິແນ່ສ່ຳເລີ ອັນບັກພູເຂົາສາ ບັກເພິ່ງ ບັກເພິ່ງ ກູຈະລອງເບິ່ງສັກຕັ້ງດູ. ກໍເລີຍເກນລູກນ້ອງໝູ່ໂຈນໄດ້ເປັນ 100 ກວ່າຄົນ ແລ້ວກໍວາງແຜນກັນວ່າ ເຮົາຊິໄປປຸ້ນເມືອງນີ້ ປຸ້ນເຈົ້າພະຍາ ແລ້ວຈັ່ງມາຫາບັກເພິ່ງ. ລູກນ້ອງຂອງໂຈນນີ້ກະໂດຍສ່ວນຫຼາຍກາຍກວ່າເຄິ່ງນີ້ວ່າ ວ່າອ້າຍຫົວໜ້າເອີຍ ຈານເພິ່ງນີ້ມັນບໍ່ໄດ້ແມ່ນຄົນທຳມະດາໃດ໋ ຫາໝີກໍຫາມາແລ້ວ ແລະ ລ່າສຸດມານີ້ຍັງຫາເສືອມືເປົ່າອີກ. ຄົນຜູ້ນີ້ນີ້ຕາມຄຳສາຄຳລືຊື່ສຽງ ໂອ້ຍ ເປັນຍອດມະນຸດ. ຖ້າເຮົາໄປເປັນ 100 200 ນີ້ ຂ້ອຍຢ້ານມັນຫາບາດດຽວໜຶ່ງ ນີ້ແມ່ນເຮົາຊິໄປຕາຍຖິ້ມລ້າໆບໍ? ອ້າຍຄິດເບິ່ງໃໝ່ເບິ່ງດູ. ແຕ່ເຮົາຊິຢ້ານ. ແຕ່ຫົວໜ້າໂຈນນີ້ກໍແນວເລີກໍມີຍອມເນາະ ແນວເລີກູກໍຊິປາບບັກເພິ່ງເທົ່າໃດ. ເພາະວ່າທີ່ຜ່ານມານີ້ ໄລຍະ 4-5 ປີທີ່ຜ່ານມານີ້ ຈາກທີ່ເຄີຍໄປປຸ້ນຢູ່ເມືອງນີ້ນີ້ນະ ລູກນ້ອງນີ້ກໍມີຍອມເອາະປຸ້ນນຳ. ສ່ວນຈຸເລີໄປປຸ້ນກໍມີຍອມໄປເມືອງທີ່ຈານເພິ່ງຢູ່ນີ້ ຍ້ອນຢ້ານຈານເພິ່ງ. ແລະ ດ້ວຍຊື່ສຽງຂອງຄົນເມືອງນີ້ມີເງິນມີຄຳຫຼາຍຫັ້ນແຫຼະ ໄມ່ໄດ້ຖືກປຸ້ນຖືກຈີ້ຫຼາຍປີເດ້. ເທື່ອນີ້ແນວເລີກໍຕ້ອງໄປ ເພີມີໄປກູຫາຖິ້ມ. ລູກນ້ອງອີກເປັນ 100 ນີ້ກໍຈຳເປັນຕ້ອງໄດ້ໄປນຳດ້ວຍຄວາມຈຳເຈີ. ເມື່ອສະຫຼຸບກັນແນວນັ້ນແລ້ວພາກັນເດີນທາງ. ວັນນີ້ເດີນທາງຈຸໂຈນນີ້ຕັ້ງເຈີ ຕັ້ງເຈີເດີນທາງມາຊ້າໆ ເພື່ອຊິປ່ອຍຂ່າວລື. ມາຮອດບ້ານນີ້ກໍບອກວ່າ ກູຊິໄປປຸ້ນເມືອງນີ້ ຊິໄປຫາບັກເພິ່ງ ເພື່ອຊິເຮີຂ່າວລືນີ້ໄປຮອດຫູບັກເພິ່ງ ແລ້ວເຮີບັກເພິ່ງຢ້ານ. ຂ່າວລືນີ້ກໍມາຮອດແຫຼະ ຮອດຫູບັກເພິ່ງ ຮອດຫູພະຍາ ວ່າຈຸໂຈນນີ້ຊິມາປຸ້ນພະຍາ ຫາບັກເພິ່ງ ຈູດບ້ານເຜົາເມືອງ. ເມື່ອບັກເພິ່ງຮູ້ຂ່າວແນວນັ້ນກະປຶກສາກັບພະຍາ. ພະຍາກໍມີຄຳເຫັນວ່າ ເຮີບັກເພິ່ງໄປປາບຄືເກົ່າເນາະ ເຮີເອົາທະຫານໄປ. ມັນມາກັນ 200 ເຮີເອົາໄປ 500 ໂລດທະຫານ. ແຕ່ວ່າຈາກຂ່າວລືທີ່ເວົ້າມານີ້ ຫົວໜ້າໂຈນນີ້ເປັນຄົນມີວິຊາອາຄົມ ຍິງມີແຕະ ຟັນມີເຫົ່າ ວ່ານັ້ນເສ. ຕໍ່ໃຫ້ຊິເອົາທະຫານໄປເປັນພັນກໍບໍ່ມີຄວາມໝາຍ. ຄຳສາຄຳລືຂອງຫົວໜ້າໂຈນນີ້ເປັນຄວາມຈິງ ເກັ່ງຈິງ. ຈານເຜິ້ງກໍເລີຍວ່າ ພະຍາເອີຍ ບ້ານເມືອງຕ້ອງມີຄົນເຝົ້າຄົນແຍງ, ຖ້າຂ້ານ້ອຍເອົາທະຫານໄປແລ້ວ ປັບມີໂຈນອີກຈຸໜຶ່ງ ບ້ານອື່ນເມືອງອື່ນມາຕີ ມາປຸ້ນມາຈີ້ ໄທບ້ານໄທເມືອງຊິຢູ່ແນວເລີ? ທ່ານພະຍາເດ ຢ່າງໜ້ອຍຍາມຂ້ານ້ອຍມີຢູ່ນີ້ ກໍໃຫ້ມີທະຫານຄອຍປົກປ້ອງ ຄອຍປົກປັກຮັກສາທ່ານພະຍາ ແລະ ບ້ານເມືອງ. ໂຕຂ້ານ້ອຍນີ້ໄປຄົນດຽວ ຕາຍຄົນດຽວ ຂ້ານ້ອຍກໍມີເສຍດາຍຊີວິດ. ຂ້ານ້ອຍຍິນດີດ້ວຍຄວາມຊື່ສັດພັກດີຕໍ່ທ່ານພະຍາ ແລະ ບ້ານເມືອງ. ໂອ້ຍ ພະຍານີ້ແຮງເຕັກ ຮັກບັກເຜິ້ງຫຼາຍຂຶ້ນຕື່ມ. ໂອ້ ຄົນຜູ້ນີ້ເຖິງຕາຍກໍຍອມຕາມຄຳສັ່ງຂອງເຮົາ. ຖືວ່າມັນນີ້ຈົງຮັກພັກດີຕໍ່ເຮົາຂະໜາດ. ຈານເຜິ້ງກໍເລີຍວ່າ ຂ້ານ້ອຍຂໍໄປຜູ້ດຽວເດີທ່ຽວນີ້, ແຕ່ວ່າການເດີນທາງຄັ້ງນີ້ນີ້ ຂ້ານ້ອຍຈະບອກນຳພະຍາຢ່າງໜຶ່ງ, ເພາະວ່າຕາມຄຳສາຄຳລືມາ ຫົວໜ້າໂຈນຈຸນີ້ກໍຖືວ່າເປັນຄົນທີ່ມີທຳມະດາ. ໃນໂລກນີ້ເໜືອຟ້າຍັງມີຟ້າ, ຄົນທີ່ເກັ່ງກວ່າຂ້ານ້ອຍຍັງມີຫຼາຍ. ຖ້າຂ້ານ້ອຍໄປແລ້ວໄມ່ໄດ້ກັບມາ, ຂໍໃຫ້ທ່ານພະຍາເມດຕາກະລຸນາເບິ່ງແຍງລູກເມຂ້ານ້ອຍເດີ. ນີ້ເປັນສິ່ງດຽວທີ່ຂ້ານ້ອຍຂໍ, ຖ້າຂ້ານ້ອຍໄມ່ໄດ້ກັບມາ. ພະຍານີ້ປາຊາບຊຶ້ງຈົນນ້ຳຕາຊິໄຫຼ, ເລີຍບອກວ່າ ເຜິ້ງເອີຍ, ຖ້າເຈົ້າເປັນໃຜເລີໄປ, ຄອບຄົວເຈົ້າຈະຢູ່ຢ່າງສຸກສະບາຍ. ຂ້ອຍໃຫ້ສັນຍາດ້ວຍກຽດສັກສີຂອງເຈົ້າພະຍາ. ເຜິ້ງກໍເຫັນວ່າແນວນັ້ນແລ້ວກໍເມືອເຮືອນ ລາລູກລາເມແຫຼະ, ເພາະຮູ້ໂຕເອງດີຢູ່ແລ້ວວ່າໄປເທື່ອນີ້ໄມ່ໄດ້ກັບມາດອກ. ເມກໍໂສກເສົ້າເນາະ, ແຕ່ວ່າເພື່ອບ້ານເພື່ອເມືອງ ບັກເຜິ້ງກໍຈຳເປັນຕ້ອງໄປ. ແລະທີ່ມີເອົາທະຫານໄປນຳ ອັນນັ້ນກໍຍ້ອນໄມ່ໄດ້ເປັນຫ່ວງທະຫານດອກ, ແຕ່ຢ້ານເຂົາຮູ້ວ່າໂຕເອງນີ້ມີຂີ້ໝາເປັນເດີ ຢ້ານເສລັບ. ແລ້ວກໍຄິດຄືເກົ່າແຫຼະ, ຈານເຜິ້ງກໍເປັນຄົນທີ່ຄິດໃນແງ່ບວກຢູ່ຕະຫຼອດວ່າ ຖ້າກູໄປຄັ້ງນີ້ແລ້ວກູຕາຍ, ຢ່າງໜ້ອຍ 1 ຕໍ່ 100 ນີ້ ການຕາຍຂອງກູມັນກໍມີເສປຽບ. ຍິນດີຕາຍ, ພ້ອມຕາຍລະ, ກູບໍ່ຢ້ານໃຜເລີຍທັງນັ້ນ. ລາລູກລາເມແລ້ວກໍເດີນທາງແຫຼະ, ຈານເຜິ້ງເດີນທາງໄປຜູ້ດຽວ, ໄປຕາມທາງທີ່ເຂົາລາຍງານວ່າພວກໂຈນນັ້ນມັນມຸ່ງໜ້າມາ. ຄືນທຳອິດເດີນທາງໄປຄ່ຳ, ຍັງມີພົບກັບຈຸໂຈນ. ຈານເຜິ້ງຈະນອນຢູ່ລຸ່ມກະຢ້ານເສືອກິນ, ບາດນີ້ຈະນອນຢູ່ຂີ້ດິນນີ້ ກະເລີຍວ່າ ປີນຂຶ້ນໄປນອນຢູ່ກົກໄມ້ເປີຍຢູ່ແຄມທາງນີ້ແຫຼະ, ຂຶ້ນໄປນອນຢູ່ໂກນໄມ້ເປີຍ. ຈານເຜິ້ງກະນອນ, ຍັງມີທັນໄດ້ຫຼັບຊ້ຳ, ຈຸໂຈນພັດມາ, ໄດ້ຍິນສຽງຍ່າງຄຶບຄັບ ຄຶບຄັບ ຄຶບຄັບ ແນວຄົນເປັນຮ້ອຍເນາະ. ບັກເຜິ້ງກໍ ຫຶ ແມ່ນແຫຼະອັນນີ້, ແມ່ນແທ້ໆ. ຈອບແຫຼະ ຫຼີຢູ່ຫັ້ນແຫຼະ. ມາຮອດບ່ອນບັກເຜິ້ງຢູ່ພັດຢຸດ, ພວກຫານກະ ຈານເຜິ້ງນະຈົນຍ່ຽວຈະເຮ, ຄວາມຢ້ານນະ ແມ່ນເຂົາເຫັນກູແລ້ວບໍ່ອັນນີ້. ຈາກທີ່ທຳອິດມານະໂສຕາຍມີຢ້ານນະ, ພໍຮອດຍາມສຸກເສີນນີ້ ມະນຸດທຸກຄົນລ້ວນແຕ່ຮັກໂຕກົວຕາຍເນາະ, ມັນເປັນສັນຊາດຕະຍານ. ຮອດນະພັດຢຸດ, ພາກັນຕັ້ງແຄມດັງໄຟກິນເຂົ້າ. ຈານເຜິ້ງ ໂອ້ຍ ຕາຍໂລດບາດນີ້. ພໍເຂົາດັງໄຟເນາະ, ດັງໄຟພັດດັງເຄີເງົາໄມ້ເປີຍບ່ອນຈານເຜິ້ງຫຼີຫັ້ນ. ເງົາໄມ້ເປີຍມັນກໍເປັນໂກນບາດນີ້. ຄວັນໄຟພັດລົມພັດມາພັດເຫົ່າໂກນຫັ້ນ. ຈານເຜິ້ງຜູ້ຢູ່ໃນໂກນນີ້ກໍຖືກຄວັນໄຟຢູ່ໄມ່ໄດ້ບາດນີ້. ມັນມືດແລ້ວເນາະ, ກໍປີນຂຶ້ນຢູ່ ງາປາຍມັນພຸ້ນ, ຄ່ອຍປີນຂຶ້ນແຫຼະ, ຢ້ານເດ້. ພໍຄາວໜ້ອຍໜຶ່ງ ຟ້າເລີ່ມຟ້າດັງ ຕຶ້ມ ມັນແຈ້ງມາບໂລດ. ຈານເຜິ້ງແນມລົງເບິ່ງຈຸໂຈນ ປາດໂທ້ ລະດັບ 200 ຄວາມຫຼາຍນະ. ທຳອິດຄິດວ່າດ້າມຮ້ອຍ ແນວເລີກູກໍຕາຍມື້ນີ້ນະ. ບາດນີ້ຈາກຄວາມຄິດທີ່ຈະສູ້ກັບຈຸນີ້ນະ ເປັນເຈີແລ້ວ. ຈານເຜິ້ງນີ້ຊິໂຕນໜີໄປຢູ່ບ່ອນອື່ນ ແບບງຽບໆ ແລ້ວກະໃຫ້ເຂົາສາເຂົາລືວ່າໂຕເອງຕາຍ. ຢ້ານຕາຍ ໜີຈະຕາຍແລ້ວ. ຈຸໂຈນກໍລົມກັນແຫຼະ, ກິນເຂົ້າກິນນ້ຳອີ່ມແລ້ວກໍດັງໄຟ ບາດນີ້ຢູ່ຂ້າງ ອັນນ່າ ຢູ່ກອງໄຟນັ່ງອ້ອມແຫຼະ. ເຂົາກໍຄືລູກນ້ອງໂຈນທຸກຄົນເລີຍ ຍົກເວັ້ນຫົວໜ້າໂຈນນີ້ຢ້ານ ຢ້ານຈານເຜິ້ງນີ້ ຈາກຄຳສາຄຳລືນີ້ລະ ໂຊນຫົວໜ້ານີ້ກັບ ເຮົາເມີເສຍນະວ່າ ເບິ່ງກະລາງມີດີແຫຼະ ຍາມນີ້ພີເລີ ຍາມແລ້ງ ຟ້າຮ້ອງ ຟ້າແຕະ ຟ້າດັງ ເຮົາເມີເສຍເປັນເພີ ອ້າຍເອີຍວ່າ ເຮົາປຸ້ນເມືອງນີ້ມີໄດ້ ເຮົາກໍໄປປຸ້ນເມືອງອື່ນ ຊ້ຳຊາບັກເຜິ້ງມັນເຖົ້າມັນຕາຍ ຫົວໜ້າໂຈນແນວເລີກໍມີຍອມ ກູຊິຫາມັນໃຫ້ໄດ້ບັກເຜິ້ງນີ້ ເຮົາໄປຮອດເມືອງນີ້ ກູຊິຈັບມັນມາຖະຫຼົກໜັງທັງເປັນ ແກະໜັງທັງເປັນ ຊິຕັດລີ້ນມັນ ທໍລະມານມັນ ຊິເຮັດໃຫ້ມັນຄັກໆ ແລ້ວກູບໍ່ໄດ້ຢ້ານ. ບັກເຜິ້ງໄດ້ຍິນແນວນັ້ນ ໂອ້ຍ ຢ້ານສັ່ນທົດໆໆໆຢູ່ກົກໄມ້ພຸ້ນ. ຄົນຢ້ານເນາະ ຈັບງ່າໄມ້ຢູ່ ເຫີມືລະເອາະ ເຫີມືນີ້ມັນຍ້ອຍລະ ຄົນຢ້ານນີ້. ໃນຈັງຫວະນັ້ນພໍດີ ຟ້າແຕະຟ້າເລີ່ມກໍດັງມາອີກບາດໜຶ່ງ ຕຸ້ມໆໂລດ. ໂອ້ຍ ບັກເຜິ້ງກໍດີ້ນ ມືຫຼຸດແຕ່ງ່າໄມ້ ຕົກວຶດລົງມາ ຖືກງ່າໄມ້ເປີຍ ວຸບຕຸ້ມລົງ. ບ່ອນມັນຕົກ ຕົກກໍຕົກກາງກອງໄຟ ໄຟຈົນມອດ ຈຸກ ຈຸໂຈນກໍດີ້ນລະບາດນີ້ ຈັກພີເລີຢູ່ ມັນຢູ່ຕຸບມາ ໄຟກໍມອດປັບໂລດ. ຄາວໜ້ອຍໜຶ່ງ ຈານເຜິ້ງລຸກປຸດປິດຂຶ້ນມາ ຟ້າກໍເລີ່ມບາດນີ້ ຟ້າເລີ່ມ ຟ້າດັງຕຸ້ມໆ ແນມເຫັນ ຢືນຈຸກເກີຢູ່. ຈານເຜິ້ງເວົ້າໂລດແຫຼະ ຢູ່ເສີຫົວໜ້າສູນະ ບັກເລີເວົ້າຊິຖະຫຼົກໜັງກູທັງເປັນ ມຶງມາເຈີກັບກູນີ້ ກູມາຮອດແລ້ວ. ໂອ້ ກູນີ້ແຫຼະຈານເຜິ້ງນະ ພວກສູນະມາທາງດິນ ກູບິນມາທາງອາກາດ. ເວົ້າສຸດວ່າບິນມາທາງອາກາດປຸບ ແລ້ວກໍຟ້າເລີ່ມ ຟ້າແຕະຕຸ້ມໆ ອີກບາດໜຶ່ງ. ໂອ້ຍ ບັກຫົວໜ້າໂຈນທີ່ອັນເວົ້າວ່າມີຢ້ານນະ ຖິ້ມເກີບແລ່ນກ່ອນໝູ່ເລີຍ ລົງທີບລົງແດນເລີຍ ຈູຫານັ້ນນະ. ທັງລູກນ້ອງໂຈນນີ້ແຮງເຕັກຢ້ານຢູ່ແລ້ວ ມື້ເລີກະເນາະ ຫົວໜ້າກໍຍັງມີຢູ່ ຢຽບຖິ້ມເຄື່ອງຖິ້ມຂອງ ມີເອົາຮອດເກີບ ປົບຕາຍຈຸໂຈນນີ້ ປົບເຂົ້າປ່າກາງຄືນເນາະ. ຜູ້ລາງຄົນກໍຫຼົງທາງເຂົ້າໄປ ຖືກເສືອກັດ ເສືອຂົບຕາຍ ຜູ້ລາງຄົນກໍແລ່ນໄປຕົກໜ້າຜາຕາຍ ຜູ້ລາງຄົນກໍຕົກອັນນະຂຸມຕໍ່ຂຸມຕາຍ. ຖືວ່າໂຈນ 200 ນີ້ ເຫຼືອລອດກັບໄປນີ້ມີຮອດ 20 ຄົນ ນອກນັ້ນນີ້ປະສົບເຫດຮ້າຍ ຜູ້ແລ່ນຕຳໄມ້ແຫຼມຕາແຕະກໍມີ ຜູ້ແລ່ນໄປເຕະກ້ອນຫີນລົ້ມ ຫົວຟາດກ້ອນຫີນຕາຍກໍມີ ສາລະພັດການຕາຍ. ພໍໂຈນປົບໄປໝົດ ຈານເຜິ້ງຈຸກ ໂອ້ຍ ນັ່ງລົງຫັ້ນ ສອດງອດຢູ່ ໄປຕໍ່ກໍມີໄຫວ ມື້ອື່ນເຊົ້າພຸ້ນແຫຼະ ເມືອເດີນທາງກັບເມືອລາຍງານພະຍາ ຈານເຜິ້ງບາດນີ້. ພວກໂຈນພວກນັ້ນນີ້ ຂ້ານ້ອຍນີ້ ໄດ້ຫ້າຕາຍແລ້ວຈຳນວນໜຶ່ງ ອີກຈຳນວນໜຶ່ງນີ້ໜີໄປໄດ້ ເພາະວ່າມັນຫຼາຍ ມາກັນປະມານ 200 ຂ້ານ້ອຍນີ້ກໍສຸດຄວາມສາມາດ ໄລ່ຈັບໄລ່ຫາພວກມັນນີ້ກໍທັນແຕ່ເທົ່ານັ້ນ. ອໍ ພະຍາງຶດບາດນີ້ ມັນກໍບອກອີກວ່າ ແຕ່ນີ້ຕໍ່ໄປ ມີມີພວກມັນມາອີກແລ້ວ ມີຕ້ອງຢ້ານ. ພະຍາງຶດຂະໜາດ ແລ້ວພະຍາກໍຖາມບັກເຜິ້ງວ່າ ພວກມັນຕາຍປະມານຈັກຄົນ? ເຜິ້ງກໍວ່າ ໝ່ອງ 100 ປາຍນີ້ແຫຼະ ວ່າ ຂ້ານ້ອຍກໍຈື່ມີໄດ້ ມັນຫຼາຍຄົນ. ທີ່ຈິງນະ ເຊົ້າມື້ນັ້ນ ກ່ອນຊິອອກມາ ບັກເຜິ້ງໄປສຳຫຼວດເບິ່ງແລ້ວ ບັກນີ້ຕົກໜ້າຜາຕາຍ ບັກນີ້ໄມ້ແທງຕາ ບັກນີ້ເຕະກ້ອນຫີນຫົວຟາດພື້ນຕາຍ ໂຖແຕະເນາະ ບັກນີ້ຕົກຮັງຕໍ່ຂຸມຕາຍ. ກໍໄດ້ລາຍງານພະຍາວ່າ ສະເພາະພວກທີ່ຂ້ານ້ອຍຈັບເຕະລົງໜ້າຜານີ້ປະມານເກືອບ 100 ອີກຈຳນວນໜຶ່ງລະຕາຍຢູ່ນຳອັນນະປ່າ ຈຸໜຶ່ງກະຂ້ານ້ອຍຈັບຍັດລົງຮັງຕໍ່ຂຸມ ຊຸມໜຶ່ງກະຂ້ານ້ອຍເອົາໄມ້ແທງ ອີກຊຸມໜຶ່ງກະຂ້ານ້ອຍຈັບສອງແຂ້ງຟາດເສີກ້ອນຫີນ. ໂອ້ຍ ພະຍາງຶດ ງຶດຈົນແຫ້ວຊິຫຼົ່ນ. ໂອ້ ສຸດຍອດອີ່ຫຼີ ຈານເຜິ້ງນີ້ 1 ຕໍ່ 100 ກໍຍັງຊະນະນະ. ນີ້ກໍເລີຍແຕ່ງທະຫານ ໄປ ສູໄປເກັບສົບພວກມັນມາ ຕັດຫົວເສບປະຈານ. ທະຫານກໍເດີນທາງໄປ ໄປກໍເກັບເອົາສົບໄດ້ເປັນ 100 ພຸ້ນແຫຼະ ຈຸທີ່ຕາຍມາກໍຕັດຄໍເສບປະຈານ. ອັນນີ້ຄືຜົນງານຈານເຜິ້ງປາບໂຈນ. ອໍ ຊື່ສຽງຂອງຈານເຜິ້ງຈາກທີ່ດັງຢູ່ແລ້ວນະ ແຮງເຕັກທະວີຄູນຂຶ້ນເປັນ 100 ເທົ່າບັດນີ້ນະ. ຄັນທຽບໃສ່ຢູທູບເບີສະໄໝນີ້ກໍລະດັບ 10 ລ້ານຊັບສະໄຄຣເບີ ລະດັບ 100 ລ້ານຊັບສະໄຄຣເບີ ລະດັບມິສເຕີບີດ ຊື່ສຽງຈານເຜິ້ງນະ. ຊາວບ້ານຊາວເມືອງແຮງນັບຖືບາດນີ້. ພະຍານີ້ກໍຮັກຫອມຈານເຜິ້ງ ຈາກທີ່ເປັນຄົນໂປດຢູ່ແລ້ວ ແຮງໂປດຂຶ້ນຕື່ມ. ບາດນີ້ພໍຜ່ານເຫດການນັ້ນມາໄດ້ ຈານເຜິ້ງກໍມາຄິດທົບທວນເບິ່ງວ່າ ເອີຍ ຊີວິດກູນີ້ ມັນຊິໂຊກດີໄປອີກຈັກເທື່ອເນາະ. ເທື່ອທຳອິດກະໝີອັນນັ້ນມັນກະແລ່ນມາຕຳເສມແມ່ກູ ມັນກະຕາຍ. ເທື່ອທີສອງ ເສືອໂຕນັ້ນມັນກະໂດດມາໃສ່ກູ ລະຖືກໄມ້ໄຜ່ໜີບຄໍຕາຍ. ເທື່ອສຸດທ້າຍມານີ້ ຈຸໂຈນພວກນັ້ນກະມັນຢ້ານກູຍ້ອນຂ່າວລືຊື່ໆ. ຖ້າເທື່ອຕໍ່ໄປເດ ກູຊິພໍ້ພີ້ລະອີກ ແລ້ວກູຊິໂຊກດີແບບນີ້ອີກບໍ່? ຢ້ານແລ້ວຈານເຜິ້ງບາດນີ້. ຫຼັງຈາກຜ່ານເຫດການພວກໂຈນນັ້ນມາ ຄັນເຍີະສາລະພາບຄວາມຈິງກັບພະຍາກະຢ້ານມີໂທດ ຢ້ານມີຄວາມຜິດ ຈັກຊິເອົາໜ້າຕາໄປຢູ່ເສີ. ເຮັດແນວເລີກູຊິລອດພົ້ນ ມີຊີວິດລອດຕໍ່ໄປ. ບາດນີ້ດ້ວຍຄວາມທີ່ເປັນຄົນໂຫແຫຼມ ດ້ານເອົາໂຕລອດຢູ່ແລ້ວນະ ຈານເຜິ້ງກໍຄິດແຜນໄດ້. ຄືນມື້ໜຶ່ງ ບາດນີ້ກໍເລີຍເບາະລູກເບາະເມ ເບາະຄົນຮັບໃຊ້ແຫຼະ ມື້ແລງນີ້ເຮີໄທສູທັງໝົດນີ້ໄປນອນວັດເດີ ເພາະວ່າກູຊິເຮັດພິທີກຳເວດມົນໃຫຍ່. ຖ້າມີຄົນຢູ່ເດີເຮືອນນີ້ ຢ້ານຖືກເຄື່ອງຖືກຂອງຖືກລຸຫຼົງ ມົນມັນແຮງ. ຄົນຮັບໃຊ້ລູກເມກະເຮົາເຈີເສີແລ້ວເນາະ ຈານເພິ່ງບອກ ໄປ ພາກັນອົບພະຍົບໄປນອນວັດໝົດຄູ່ຄົນ. ພໍແຕ່ຕາເວັນຕົກດິນ ຈານເພິ່ງກະໄຕ້ທູບໄຕ້ທຽນອ້ອມເຮືອນແຫຼະ ເຮັດຈົມມົນຄາຖາບຸບບັບບຸບບັບ ແລ້ວກະອັດປະຕູຕິງຢູ່ຜູ້ດຽວ ຈົນຮອດຕອນດຶກສະຫງັດ ຈານເພິ່ງກະເອົານ້ຳມັນຢາງ ນ້ຳມັນຢາງຄືເຊື້ອໄຟທີ່ເຂົາເຮັດໃສ່ເຮັດກະບອງ ເອົານ້ຳມັນຢາງທີ່ມີຢູ່ໃນເຮືອນມາຮວາດໂຖໝົດເຮືອນ ແລ້ວກະຈູດເຮືອນໂຕເອງຖິ້ມ ວອດວາຍໄໝ້ກາຍເປັນກອງເຖົ້າຖ່ານ ເຮືອນຫຼັງບັກໃຫຍ່ສ່ຳຄະລືຫາດທີ່ພະຍາສ້າງເຮືອນ ຈູດແລ້ວກະເຮັດຕື່ນຕົກເຈີແລ້ວ ໄຟໄໝ້ຄັກແລ້ວເນາະ ແລ້ວກະກະເຂົາເອົາບໍ່ໄດ້ ແລ້ວກະເຮັດຕື່ນຕົກເຈີ ເອີ້ນໄທບ້ານໄທເມືອງແຫຼະ. ໄທບ້ານໄທເມືອງກໍມາຊ່ອຍມອດ ກໍມອດບໍ່ໄດ້ບາດນີ້ ມອດແນວເລີກໍເຮັດເລີມອດໄດ້ເນາະ ເອົານ້ຳມັນຢາງຮວາດພໍແຮງເລີຍ. ເຮືອນຈານເພິ່ງນີ້ກະກາຍເປັນກອງຂີ້ເຖົ້າ. ມື້ຕໍ່ມາກະຈານເພິ່ງກະເຫົ່າໄປພົບທ່ານພະຍາແຫຼະ ເຫົ່າໄປກະກາບທ່ານພະຍາ ພະຍາເອີຍ ຂ້ານ້ອຍເສີໝົດແລ້ວຊີວິດນີ້ນະ ທັງຊັບສິນເງິນຄຳ ວິຊາອາຄົມຂອງຂ້ານ້ອຍນີ້ກະມີເຫຼືອເຜືອເລີຍ ໄຟໄໝ້ເຮືອນ ເຄື່ອງລາງຂອງດີທຸກສິ່ງທຸກຢ່າງທີ່ຂ້ານ້ອຍມີ ຖືກໄໝ້ວອດວາຍເປັນເຖົ້າຖ່ານໝົດແລ້ວ. ນັບແຕ່ມື້ນີ້ຕໍ່ໄປ ຂ້ານ້ອຍນີ້ເປັນພຽງຄົນທຳມະດາແລ້ວ ມີລິດມີເດດ ມີສາມາດຊ່ອຍເຫຼືອໃຜເຫຼືອພະຍາໄດ້ອີກແລ້ວ. ເມື່ອເປັນແນວນັ້ນ ຂ້ານ້ອຍນີ້ກະຂໍສົ່ງຄືນທາດຮັບໃຊ້ເອີຍ ສ່ວນຊັບສິນເງິນຄຳເສືອຂ້ານ້ອຍມີສົ່ງ. ຄັນທ່ານພະຍາເຍີະເອົາຜິດເອົາໂທດກັບຂ້ານ້ອຍ ກະຂ້ານ້ອຍຍິນດີຮັບໂທດ. ຕໍ່ໄປນີ້ຂ້ານ້ອຍນີ້ມີປະໂຫຍດໃຜເຫຼືອກັບທ່ານພະຍາ ກັບບ້ານກັບເມືອງອີກແລ້ວ. ໂອ້ຍ ພະຍານີ້ກະໂດຍຄວາມທີ່ເປັນຄົນຈິດເຈີມີເມດຕາຢູ່ແລ້ວ ນ້ຳຕາຕົກ ພະຍານີ້ ໂອ້ຍ ເພິ່ງເອີຍ ຈັ່ງແມ່ນໂຕຈົບໂຕດີເນາະ. ຈົນວ່າປານນີ້ໂຕກໍຍັງຄິດເຖິງບ້ານເຖິງເມືອງ ເຖິງແມ່ນວ່າໂຕຈະເປັນຄົນທຳມະດາ ນັບແຕ່ນີ້ຕໍ່ໄປໂຕມີລິດມີເດດໃຜເຫຼືອກະຢ່າ ພະຍານີ້ຍັງຮັກ ແລະເອັນດູໂຕທີ່ສຸດ ໂດຍຜົນງານຄວາມຄຸນງາມຄວາມດີທຸກສິ່ງທຸກຢ່າງທີ່ໂຕເຮັດມາເພື່ອບ້ານເພື່ອເມືອງ. ກັນເຮັດເລີລະຖິ້ມໂຕລົງ ມີແຕ່ກັນນີ້ແຮງເຕັກ ຮູ້ສຶກຮັກແພງເອັນດູໂຕຫຼາຍຫຶ້ນ. ມີຕ້ອງໂຮງ ມີລິດມີເດດ ມີເຜີກະຢ່າ ແຕ່ໂຕມີຄວາມດີທີ່ຫາເຜີທຽບມີໄດ້ແລ້ວ. ມີແຕ່ເຮືອນທີ່ໄຟໄໝ້ ພະຍາສ້າງເຮືອນໃໝ່ໃຫຍ່ກວ່າເກົ່າ ຄົນຮັບໃຊ້ຫຼາຍກວ່າເກົ່າ ຊັບສິນເງິນຄຳພະຍາເອົາເຮີອີກຫຼາຍກວ່າເກົ່າ ແຮງແຕ່ຫັງກວ່າເກົ່າ ຈານເພິ່ງບາດນີ້ນະ. ເມື່ອຂ່າວຮູ້ວ່າຈານເພິ່ງນີ້ຖືກໄຟໄໝ້ເຮືອນ ເຄື່ອງລາງຂອງຂັງຄາຖາວິຊາກະເສີມໝົດແລ້ວນີ້ ແທນທີ່ຊາວບ້ານຊິລັງກຽດ ແຮງເຕັກຮູ້ສຶກອີ່ຕົນສົງສານຈານເພິ່ງ ແລະເຄົາລົບນັບຖືຈານເພິ່ງຫຼາຍກວ່າເກົ່າ ຍັງນັບໜ້າຖືຕາຍ້ອນຄຸນງາມຄວາມດີຂອງຈານເພິ່ງທີ່ເຮັດຜ່ານມາ. ແລະຈານເພິ່ງກະໃຊ້ຊີວິດຢ່າງສຸກສະບາຍ ມີໄດ້ກັງວົນໃຜເລີຍອີກບາດນີ້ ໃຊ້ຊີວິດຢ່າງມີຄວາມສຸກກັບຄອບຄົວ ແລະລູກເຕົ້າ ແລະເລື່ອງນີ້ກະຈົບລົງແບບແຮັບປີເອັນດິງ. ເລື່ອງລາວຂອງຈານເພິ່ງນີ້ເຮີຂໍ້ຄິດເຮົາຢູ່ສອງສາມຢ່າງເນາະ ຄືຄົນເຮົານີ້ ຖ້າແມ່ນມີສະຕິປັນຍາອັນສຽບແຫຼມ ຄົນທີ່ຮູ້ຈັກການເອົາໂຕລອດນີ້ ໃນທຸກໆສະຖານະການນີ້ ຈາກທີ່ບົດສະຫຼຸບມັນຈະເປັນຜົນລົບ ຖ້າຜູ້ເລີທີ່ເອົາໂຕລອດເກັ່ງ ມີສະຕິປັນຍາໃນການແກ້ໄຂບັນຫາ ຜົນລັບຂອງເລື່ອງລາວມັນອາດຈະຕົງກັນຂ້າມ ຈາກເລື່ອງຮ້າຍອາດຈະເປັນເລື່ອງດີໄດ້ ຄືເລື່ອງຂອງຈານເພິ່ງ. ແລະອີກຢ່າງໜຶ່ງທີ່ສຳຄັນທີ່ສຸດ ຂໍ້ຄິດຈາກຈານເພິ່ງ ຖ້າຄົນເຮົາຮູ້ຈັກພໍ ຊີວິດເຈົ້າຈະພົບຄວາມສະຫງົບສຸກ. ຄືຈານເພິ່ງນີ້ແຫຼະເນາະ ພໍຢູ່ມາຮອດຈຸດໜຶ່ງແລ້ວ ຊັບສິນເງິນຄຳກະມີຈົນເຫຼືອຂະໜານັບ ຊື່ສຽງກະຈົນເຫຼືອຂະໜານັບ. ຖ້າແມ່ນຈານເພິ່ງກ້າວໄປຕໍ່ ແນ່ນອນວ່າຊີວິດຄົນເຮົາມັນບໍ່ໄດ້ໂຊກດີຕະຫຼອດໄປ ອາດຈະຕາຍຍ້ອນເຫດການເລີເຫດການໜຶ່ງ. ແຕ່ເມື່ອຄິດໄດ້ວ່າ ສ່ຳນີ້ນີ້ເຮົາມາໄກພໍແລ້ວ ຢຸດສ່ຳນີ້ ຫາວິທີຫາທາງລົງທີ່ມັນດີຕໍ່ທຸກຝ່າຍ. ນີ້ຄືການແກ້ໄຂບັນຫາທີ່ຊານສະຫຼາດ. ນີ້ຄືທີ່ມາຂອງຄຳວ່າບັກເພິ່ງໃນຄວາມໝາຍນິຍາມຂອງຄົນຜູ້ໄທເນາະ ກໍຈະໝາຍເຖິງຄົນຜູ້ໜຶ່ງທີ່ໂຊກດີ ທີ່ຖືກຄວາມໂຊກດີຫຼົ່ນທັບຫຼາຍກວ່າຜູ້ອື່ນ, ໝາຍເຖິງຄົນທີ່ມີຄາແຣັກເຕີເປັນຄົນໂງ່ທີ່ໄດ້ດີ. ອັນນີ້ນະ ກະຄົນຜູ້ໄທເຮົາກໍມັກຊິເອີ້ນຄົນຜູ້ນັ້ນວ່າບັກເພິ່ງ. ເວລາມີເລື່ອງດີໆເກີດຂຶ້ນກັບຄົນທີ່ເຮົາມີຄາດຄິດ ກໍຊິເວົ້າອຸທານກັນປະມານວ່າ ໂອ້ຍ ວາດສະໜາບັກເພິ່ງເອີຍ ນະ. ກໍເລີຍ ກະຊິປະມານນີ້ເນາະ. ອັນນີ້ເປັນເລື່ອງນິທານ ເລື່ອງຂອງບັກເຜິ້ງນີ້ກະມີຫຼາກຫຼາຍເວີຊັນເນາະ ທີ່ມີຄືກັນ ແລະ ເວີຊັນນີ້ກະເປັນເວີຊັນຂອງໝໍຜີຜູ້ຊ່າງແຮ່ ກະຜິດພາດປະການໃດ ຂໍໂທດຂໍອະໄພ. ສຳລັບຕອນນີ້ກະຊິໄດ້ວ່າກັນໄວ້ສ່ຳນີ້ເສຍກ່ອນ ແລ້ວເຮົາຈັ່ງພົບກັນໃໝ່ເນາະ ໃນຊ່ວງເວລາຂອງເລື່ອງເລົ່ານິທານ ຕຳນານ ແລະ ຄວາມເຊື່ອ ກັບໝໍຜີພອດແຄສ ໂດຍໝໍຜີຜູ້ຊ່າງແຮ່. ສຳລັບຕອນນີ້ກະຊິໄດ້ລາທຸກຄົນໄປກ່ອນ. ສຳລັບຜູ້ທີ່ຢາກຟັງເລື່ອງເລີ ກະຄືເກົ່າແຫຼະ ສາມາດຄອມເມັນມາບອກກັນໄດ້ເດີ ແລ້ວຂ້ອຍຊິໄປສັນຫາຂໍ້ມູນມາເລົ່າສູ່ກັນຟັງ ຕອບສະໜອງເຮີ. ມີແຕ່ຕອນນີ້ກະຊິໄດ້ຂໍລາທຸກຄົນໄປກ່ອນ ໄປພົບກັນໃໝ່ຕອນຕໍ່ໄປ. ວ້າວ. ດອກໄມ້ງາມຂະໜາດເລີຍ ດອກອັນນີ້ນະ ມັນເກີດຢູ່ໃນແຄມລຳທານເພິ່ນ ດອກຂາວໆນີ້ ເບິ່ງກາງເວັນງາມນະ.